रेशमर सहर ब्रह्मपुर स्टेशन भितर स्टेशन ब्रह्मपुर स्टेशन। ये होचंती पूरी फेरंता मिस्टर बैचलर। मिस्टर बैचलर एज ए स्टूडेंट बड़दाण्डरू आसिछंती ब्रह्मपुर को पढ़िबा पाई पाठ आपण माने भल से फोकस कर देखंतु। मिस्टर बैचलर हसी हसी आछंती आपण हसुछंती हसुछंती ना आको भोडा आगे सिंदी। मालिक चा उड़ देलो। हां दबा आ भाई ना एठी कोठी घर भड़ा मिलियो कि? हां आगो को गले से लोक कहबे मो तो किछि जानेनी। आ किछि तो जान न काई बाळ रहउछ एठी। हाँ एकला आइछि पर पूर्व कौन घर बड़ा मागिलानी। हाँ हाँ घर बड़ा दरकार बोधे नहीं आमर तो ऊपर घरटा अच्छी खाली रही किसी तो इनकम होनी किसी नहीं आउटी फासरे पकई दा ओह देखिया पचारिया कौन हो भाई घर बड़ा दरकार कि? हाँ जानछो कि? जानछो कौन करता दरकार घर बाली घर ना छात घर ना टीण घर ना मझी घर तल घर ऊपर घर को टाइप रो दरकार तुम? जो टाइप रो जो घरटा बालीगुडी होइतिबा दरकार। बालीगुडी आ कौन पाଳ छतरे घर होची कि? चल अच्छी घर अच्छी चल चल दे जाउची चल। हौ ब्रह्मपुर आइलो बढ़िया हैला ये आग्रा तम घरटा चल चल चल। आ माले पार्टी कोन लागुतला एबा लागुनी हे इन्दी कत लागि होची ओहो एमती की ओहो आउ भाई ना एते दूर आसले ना घरटा कोडे? घरटा सेडियागा सेडी माने पुन्ना दी ऊपर के बाळ लोकडा ना किलो 50 टमाटो बैगण नियो बैगण किले किले 20 किले किले 20 किले किले 20 हाथ मारले 40 टमाटो बैगण बैगण बीन्स बीन्स मटर मटर 30 मटर 30 मटर 30 हम से को कौन दे बैगण केते? बैगण किलो 70। हां आ टमाटो? टमाटो 50 कोन एते रेट पूछो जी? ठीक अछि पूरा गोटे कथा सुन। आग काले रे हां हां 100 टका नै गेसले अखाय परिबा होतला आगो छाड़ची बा। हां किंतु एबे तमे अखाय टके नै गेस हां पॉलिथिन भी परिबा 50 किणा 55 बिका पड़ची केतना दे दी कोन माउसी? तो छाड़लो से आलू केते? आलू अछि आलू 40 पका भाई पड़ियो बुझु ना माउसी तमे एते रेट कमेल हो कि? 30 हबनी माउसी 30 हबनी। दे 1.5 किलो दे आलू किलो बने ग्रेड नहीं 1.5 किलो कौन मागिलानी? हाँ टे एडजस्ट कर दबा
ମାଛ କିଲୋ 30 ଟମାଟୋ କିଲୋ। ଆରେ ଭାଇ ଆଳୁଟା ପଡିଗଲା। ଆଳୁ ହଁ, ଆରେ ମା ରୂପା ସେ ଆଳୁଟା ନେଇକି ଆସିଲୁ। ଇଏ ହେଉଛନ୍ତି ରୂପା, ପନିପରିବା କିଣିବାକୁ ଆସିଥିବା ଆଣ୍ଟିଙ୍କର ଏକମାତ୍ର ଅଲିଅଳି ଝିଅ। ଆଇଲା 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 ଆସ ଆସ ଇଆଡେ ଆସ ଆଇନା ଇଆଡେ ଆସ। ରୁହ ଦିଦି ମୁଁ ଯାଇକି ଆଣି ଦଉଛି। ଆଇଲା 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 କଣ ହେଲା ଭାଇନା କଣ କୁଆଡେ ହାତ ମାରି ଦଉଛ? ସେ ଗୋଟେ ଆଳୁଟେ ଗୋଟେ ଗଡିକି ପଳେଇଲା ବା। ଆଳୁଟା ପଳେଇଲା ଯେ ମିଶିନାଡେ ହାତ ମାରୁଛ ମିଶିନି କିଲୋ ମାପିଆର। ଏମିତି କଣ କଣ କହୁଛ? ହେଲା, ସେ କଣ ଆଳୁଟେ ହେଲା? ଗୋଟେ ଗଡିକି ପଳେଇଲା। ହଁ ତମେ ଖୋଜୁଛ ଯେ ଏମିତି ଖୋଜୁଛ ତମେ ଯୋଉ ଖୋଜୁନ ବଣ ଭିତରେ ଔଷଧୀୟ ଗଛ ଖୋଜିଲା ଭଳିଆ ଖୋଜୁଛ। କଣ ହେଲା କଣ ଏମିତି କହୁଛ? ଆଳୁଟେ ଗୋଟେ ଗଡିକି ପଳେଇଲା ସିଆଡୁ। ଦେଖୁନ ଟେକ କାଢ ଟେକ। ହଁ କାଢ ସେଟା କୁଞ୍ଚ ଟେକ। ଆଉ କଣ ଏମିତି କହୁଛ? ଆରେ ଏ ଭାଇ, ତୁ ସିନା ଆଳୁ ନେଇ ଚାଲିଗଲୁ, ହେଲେ ମୋ ଆଳୁ ଉପରେ ପ୍ରେସର ପଡିଲା ଭଳି ଲାଗିଲା। ହିଷ୍ଟ୍ରିଆ ବୁଢା। ହଁ ହଁ ଦେ ଯା ଘରକୁ ଯିବା ଯା। ଟମାଟୋ କେତେ ବା? ସେତେ ଆଜ୍ଞା ନବ କିଛି ଦେଲେ ତ ନବ ଆଉ ପଚାରୁଛ କଣ? ଏମିତି କଣ କହୁଛ ବା? ଯ ଏଠି ପଲସର ଦେଖେଇ ହଉଛନ୍ତି। ଆଇଲା ରନ୍ଧାଡୁ ବୁଝିବ। କଦଳୀ କିଲୋ 40, ସାନ ଗାଜର 30, ବଡ ଗାଜର ଆଇଲା 35 ଭାଇନା। ମଉସା ଏଠି କୋଟେ କଦଳୀ କାଇଁ ନାହିଁ ତ? କଦଳୀ ଅଛି ନା ଭିତରେ ଅଛି। ତମେ ନେଗେଟିଭ ନେଇଲେ ନା କଣ? ବ୍ୟାଗ ଭିତରେ ଅଛି ହେଲା। ହଉ ଭଲ ବିକୁଛ ଆଉ। ହଁ ଭଲ ପଚାରୁଛ ଆଉ। ହଁ ସହଜ ପାଖିଲା। ହଁ ଏଇଆ ତ ଘର ଆଉ। ଉପରେ ରହିବ ତମେ ଆଉ ତଳେ ରହୁଛ ଆମେ ଉପରେ ରହିବ ତମେ। ଡାକିଟା ଝିଅ ଡାକିଟା। କୁଆଡେ ଗଲା? ଆସ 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 ଘର ଆଡେ ଆସ। ଆସ ଏପଟେ ସେପଟେ ଦେଖି ଆସ। ଏଇଟା ତ ତମ ଘର ରହିଲା ଆଉ ପଡିଆ ପଡିଥିଲା ଆଉ। ଚାବିଟା ଭାରି ଆଉ ନାହିଁ। ହଁ ଭଲ ଆସ ଘରୁ ଆସ ଭିତରୁ ଆସ ଭିତରେ ଲାଇଟଟା ଲଗେଇଦା ଆସ। ହଉ ମାଲିକ ପୁରରୁ ଆଇଲ ନୀଳାଦ୍ରି ଧାମରୁ ଦେଖ ଘର ଏଇଟା ଦେଖ। ଆଉ ଆଜି ତ ତମର ଏଇଟା ଘର ଆଉ ହେଲା ଏଇଟା ତମର ଘର ଆଉ ଦେଖ ଏଇଠି ଦେଖ କଣ୍ଟା ଲାଗିଛି ଚଟି ପଟି ଯାହା ତମର କୁଚାକୁଚି କରି ଏଇଟା କରିବ ପ୍ୟାଣ୍ଟ ସାର୍ଟ କୁଚା କରି ଇଏ ଦେଖ କଣ ଏଇଟା ସୁଇଚ ବୋର୍ଡ ତ ଲାଇଟ ଫାଇଟ ଅଛି ଧୀରେ ଦେଖିବ କରେଣ୍ଟ ଲାଗିବ। ଏଇଟା ରହିଲେ ତମର ଖଟ ଆଉ ସେପଟ ତ ଆମର ବାଟ ଆଉ ଗଲେ ଛାଡ ଛୁଟି କରି ରହିବ ହେଲା। ମାଲିକ ମାଣ୍ଡିଆଟା କେତେ କହିଲେନି? ମାଣ୍ଡିଆ ଟା କଣ ତମେ ନିରାଦ୍ରି ଜଗନ୍ନାଥ ମୋର ଭରସା ମାଣ୍ଡିଆ କିଛି ନାହିଁ। ତମେ 10ଟି ଆଡଭାନ୍ସ ଦେଇତ ଆଉ 5 ମନ୍ଥଲି ଦବ ହେଲା। 5 କଣ 7 ଦେବେ କହିବି ଠିକ। 7 ଭଲ ଆଜି ତ ତମ କଥା ବାଏ ବାଏ। ଶଳା 5 ଜାଗାରେ 7 ଦେଇ କହିଲା କିଛି କଥାବାର୍ତ୍ତା ଠିକ ଲାଗିଲା। ଇଏ ହେଲେ ଲାଠି କଣ୍ଟାଟା ପକେଇବ ନା କଣ? ହେଲେ ମୁଁ ଟିକେ ସତର୍କ ରହିବାକୁ ପଡିବ ଆଉ ନହେଲେ ଲାଠି କଣ୍ଟାଟା ପକେଇବ ତ ପକେଇବ। ଶଳା ମୋ ସେଉଲଟା ହେଲେ ଧରଦ
ନା ନା ନାଇଁ ଏ ଶଳାଟାକୁ କାଢିବାକୁ ପଡିବ ପଦାକୁ ଫାଷ୍ଟରୁ ରଖିଲି ବିଚାର। ମାଲିକେ ଅଦ ବାର ମାଲିକେ ବ୍ରହ୍ମପୁର ପିଲା ଆମ ଭାଷା କଣ କହୁଛ? ବରପୁର ପିଲା ଏଇଠି ଜେଠ ଭାଷା ଆଇବ ତମେ ଫାଷ୍ଟ ଘରୁ ବାର ସାତ ଦେବି କହୁଥିଲି ଆୟକ ଦେବି ନା କଣ ରହି ଏଠି ରହିବ ତମେ ଫାଷ୍ଟ ଘରୁ ବାର ତମ ଉପରେ ଟିକେ ଡାଉଟ ଲାଗୁଛି 10ଟା ହେଲା ଗୋଟେ ଘର ପାଖକୁ ପଳେଇ ଆସିଛୁ ଟିକେ ଯଦି ଖସ ଖସ ଶୁଭିଲା କବାଟଟା ବାଡି ମଗର ନା ପୁରୀ ପିଲା ଜଗନ୍ନାଥ ଧାମ ପିଲା ଆମେ କେନ୍ କରିଥିବେ ଚାଲ ଘର ପଶୁ ପଶୁ କଣ ଘରୁ ବାହାରିବାକୁ ପଡ଼ିଲାଣି। ମଲ୍ଲିକେ କଣ କହିଲେ ନାଇଁ ମାଲିକେ କିଛି କହିନି। ଚାଲିଲି ମଲ୍ଲିକେ ହଉ ମାଲିକେ। ଓହୋ ତମେ ତ କିଛି ରୋଷେଇ କରିନଥିବ ତ ଏଠି ଚା ଆଉ ବିସ୍କେଟ ରହିଥା ଖାଇଦବ। ଓ ହ୍ୟାଲୋ ତମେ କୋଉଠୁ ଆସିଛ? ପୁରୀରୁ ଆସିଛି ନୀଳାଦ୍ରି ଧାମରୁ। ପୁରୀରୁ? ହେ ପ୍ରଭୁ ଜଗତର ନାଥ ଜଗନ୍ନାଥ। ମଣି ନାଟା କହିଲି ମୋ ନା ରୂପାଲି ଆଉ ବାବା ଶ୍ରଦ୍ଧାରେ ଡାକନ୍ତି ରୂପା। ରୂପା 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 ଆସିଛି ଆସିଛି ବାବା। ଆଉ ମଣି ତମ ନମ୍ବରଟା ଏଇଠି ଆଉ ମଣି ଏଇଟା ତମ ହ୍ୱାଟ୍ସଆପ ନମ୍ବର ତ? हेलो कन करुछ खाइल कि आउ ना रे ना रे नाना ना रे ना रे नाना ना रे ना रे नाना ना रे पूरी बाणाटा आइलानी ଟିକେ ଦେଖିଥା କ'ଣ ହଉଛି। କ'ଣ ଉବୁଡ଼ି କୁଡ଼ିଆ ଶୋଇଛନ୍ତି ଇ ବାପା ଦେଖିଥା ଟିକେ କ'ଣ କରୁଛନ୍ତି ଆଉ ଥରେ ଟିକେ ଦେଖିଥା ଭଲ ଲାଗିଛି ଇଏ ବା ମୁଁ ହେଲେ ସମାନ ଟାଇମ୍ ଲୁଗିଟା ପିନ୍ଧି ପଳେଇଛି ଟିକେ ଦେଖିଥା ଟିକେ ଯିଆ ଭିତରୁ ଟିକେ ଯିଆ ଦେଖିଆ ଟିକେ କ'ଣ କରୁଛୁ କ'ଣ ଗୋଟେ ଅଲଗା ସାଉଣ୍ଡ ଶୁଭିଲା ତ ହଉ ଦେଖିଆ। ଆଉ ଆମେ କେବେ ମିଟ୍ କରିବା? ଇଶଳା ପୁରୀ ନା ମୋ ଦେଖି କଣ ବସି ପଡୁନ? ନାଇଁ ଏମିତି କଣ ନାଇଁ ଏମିତି ଆଉ ତମ ଅଟୋ କଣ ଥରୁଛି? କାଇଁ ନାଇଁ ତମ ଅଟୋ କଣ ଥରୁଛି? ଫାଷ୍ଟ ଦିନ ନା ତମ ଉପରେ ଡାଉଟ ଲାଗୁଥିଲା ଡାଉଟ ଟାୱାର ବଢଉଛ ଡାଉଟ କଣ ସଂସ୍ଥା ଚଲେଇଛ ଆଉ କଣ କରୁଥିଲ? ସେ ସାଙ୍ଗଟାକୁ ଫିଜିକ୍ସ ପଚାରୁଥିଲି। ବସିକିରି କହିପାରୁନ ଶୋଇକିରି କଥା ହଉଛ ମୁଁ ଦେଖୁଥିଲି ସାଇଡରୁ ଶୋଇ କଥା ହଉଛ ବସି ତ କଥା ହେଇପାରତ ତ ନା ଶୋଇରେ କଣ ପାଇଁ କଥା ହଉଥିଲ? କାଇଁ ମୋବାଇଲ ଦେଲ ଏଇଟା ତମ ନା କାଇଁ ମୋବାଇଲ ଦେଲ ଦିଅ ଛାଡ ବ୍ରହ୍ମପୁର ପିଲେ ଆମେ ସବୁ ଘାଣ୍ଟି ଦେବୁ କାଇଁ ରହିଛ ଦେଖିବା ଗୁଗୁଲ ହିଷ୍ଟ୍ରିଟା ଦେଖିଲେ ଜଣା ପଡୁଛି ତମର ଆଉ ତାହେଲେ ସାଇନ୍ସ ନେଇକି ଜଣା ପଡୁଛି କେତେଟା କ୍ୱେଶ୍ଚିନ୍ ପଚାରୁଛି କହିଲ? ପଚାରୁନ ପଚାର। ପୃଥିବୀକୁ ଯେମିତି ଇଂଲିଶରେ ଅର୍ଥ କହୁଛି ସୂର୍ଯ୍ୟକୁ ସେମିତି ସନ୍ ହଁ ମଙ୍ଗଳ ଗ୍ରହକୁ କଣ କହିବା ଇଂଲିଶରେ କୁହ? ମଙ୍ଗଳକୁ ମଙ୍ଗଳକୁ କଣ କହିବା? ଏଇଟା କହିପାରିବି
ଆଉ କହିପାରିବିନି ଆଉ ସାଇନ୍ସ କଣ ବାଳକୁ ନେଇଛ ନା ମଙ୍ଗଳକୁ ମାଙ୍ଗିଲି ଏତିକି କହିପାରୁ ହଉ ମୁଁ ଟିକେ ଯାଇକି ଆସୁଛି ଭୋକ ଲାଗିଲେ ଟେନସନ ନବନି ବ୍ରହ୍ମପୁରରେ ପୁରୀ ଉପମା ଆମର ଫେମସ ଗୁଗୁନିଟା ହ୍ୟାଲୋ ଏ ଶଳା ସେ ସରି ସରି ତମ ବାପା ଆସିଥିଲେ ନା ହଉ ହେଲେ ତମେ କାଲି ଟିକେ ଜଲ୍ଦି ବାହାର ସେଇଠି ମିଟ୍ କରିବା ହେଲା ହଁ ହଉ ରଖିଲି ବାଏ ଓହ ମାଳତୀ ପାଣି ଗ୍ଲାସ ଟି ଆଣିଲ ଆରେ କୁଆଡେ ଗଲ ପାଣି ଗ୍ଲାସ ଟି ଆଣ କଣ ହେଇଛି ତମକୁ ଏତେ ଟେନସନ ଦେଖାଉଛୁ ଯେ ତମ ଫାଷ୍ଟ କୁହ ରୂପା କାଇଁ ରୂପା ସେ କଣ କହୁଥିଲା ତାର କଣ ଏକ୍ସଟ୍ରା କ୍ଲାସ ଅଛି ବୋଲି ଯାଇଛି ସେ ତାର ଏକ୍ସଟ୍ରା କ୍ଲାସ ଏକ୍ସଟ୍ରା କ୍ଲାସ ନା ମୋ ବାଳ ଆଜି ତ ସଣ୍ଡେ କୁ ତାର ଏକ୍ସଟ୍ରା କ୍ଲାସ ତମେ ସବୁ ଜାଣିକି ନ ଜାଣିଲା ଭଳି ଆକ୍ଟିଂ କରୁଛ ଆରେ ନା ନା ସେ ସତରେ କହିକି ଗଲା ତାର କଣ ଏକ୍ସଟ୍ରା କ୍ଲାସ ଅଛି ଏକ୍ସଟ୍ରା କ୍ଲାସ ତ ଦେଖ ନିଜ ଆଖିରେ ଦେଖ ଇଏ କଣ ସବୁ କାଲି ରାତିରେ ତମେ ବେଡରୁମ ରେ ଶୋଇଲା ବେଳେ କାନ୍ଥ ଆଡେ ମୁହଁ କରି ଶୋଇ ପଡିଲ ସେଇଟାକୁ ମତେ ସମାନେ ଝାଡା ମଡିଲା ବାଥରୁମ କରି ପିମ୍ପୁଡି ମାନେ ଦେଖିଲି କୋକିଲା ଅଛନ୍ତି ଟିକେ ଖାଇବାକୁ ଦେଇଦେଲି ତାଙ୍କୁ ଆଉ ହଉ ଛାଡ ଦେଖ ତାଙ୍କର ଦେଖ ତାର ବୁଦ୍ଧି କାଲି ଆଡେ ତମେ ଆସ ଘରୁ ଆସ ଏ ପୁରୀ ବାଲା ଆଇରି ଏଠି ରଙ୍ଗ ଲଗେଇଛି ନାଇଁ ମାଲିକ କହିରି ମାଲିକର ଝିଅରୁ ଆଗା ପକେଇଛି ଫାସ ଏଠି ରଙ୍ଗ ଲଗେଇଛି ଗୋଟେ ନାଇଁ ଫଟୋଟେ ଗୋଟେ କାଢିଦା ଫଟୋ ଭିଡିଓ କଣ ଗୋଟେ କରିଦେଲେ ଫଟୋଟା କାଢିଲେ କାଚୁ କିନା ବେଲି ଫଟୋଟା କାଢିଦେଲା ଜଣା ପଡିବ ହଁ ଲୋକେ ପଡିଆ ପାଖ ଆଇଲେଣି ହଉ ରେ ହଉ ର ପୁରୀ ବାଲା ର ଆଜି କଥା ବୁଝୁଛି ତୁ ଘରୁ ଆସ ବୁଝୁଛି ହଉ हे भगवान यार एक्स्ट्रा क्लास तुमको एक्स्ट्रा क्लास कही सी सहित भड़ाटिया सहित जाई मिशुची हला सी आज घर आसु केते कष्ट ता ना देखिनी मु रूपा कोन खोला रे सी बापा हम दी जण से काढ देला चुप्पा तमर मोर मिसली से आसिला ता पडा सफा हला से भड़ाटा ऊपर मोर फास्ट डाउट थिला डाउट मु रखि दिली ठीक से लाठी बंटा पके होई दिल सतो सतो पके दल लाठी बंटा तो पकेला सेसु मोर शोल्डर वाले धरला तमे जम्मा भी व्यस्त हो सी आज आसु ता कथा मु बुझुची तमे बाता बुझियो से भड़ाटिया कोन पे 5 बदल 7 दिन बोथले मु आज बुझली ठीक बुझली मु ओ एता से कोट ने मु आउ झीर चाली चलन ना मत आगु टे अलग लगुला एबे जाई मु कन्फर्म हेली सला गोपालपुर धरी पड़ौछ नै से आउ आज आउ से झीर गोपालपुर काढी थे पुअर हेले गोपालपुर काढी आज आउ रूपा कौन देखी मां बाबा बाबा तू सब जानछि न तू कौन देखी मु सब जानछि तू घर चले मां घर चले रास्कल की चा अरे अरे ए ब्रांडा मु पिए नहीं पिए
अरे नाय ଆଉ ମୋର ସେଇଠି ଆଉ ଶଳା ମୁଁ ପିଇଛି ନା ତୁ ପିଇଛୁ ବେ ଏଇଠି ରଖ ଆଉ ମନେ ରହିଲେ ହଡ଼ି ଆଇଲେ ପରା ଆବେ କବାଟ ଖୋଲ ବା ହଁ ମାଲିକ ଆଗ ବେ ପକେଇଛି ହନୁମାନ ଟନିକ ଜଣା ପଡୁଛି ଆଉ ପାଟା ସେ ଉପରେ ଆଉ ହଉ କଣ କଲ ବାପା ତମେ କୁଆଡେ ଆସିଥିଲ କଣ କରୁଛ ମା ବାପାଙ୍କର ଆଶା ବିଶ୍ୱାସ ତମେ ହରେଇଲଣି ବାପା ମା ତମ ଉପରେ କେତେ ବିଶ୍ୱାସ ଆଶା ରଖିଛନ୍ତି ତମେ ଯେ ଏମିତି ହଉଛ ମଦ ପିଇକି ବାହାରେ ବୁଲିକି କଣ ଏସବୁ କରୁଛ ପେ କଣଟା କରୁଛ ଏତେ କଣ ସବୁ ତମର ତମ ବାପା ମା ଏତେ କଷ୍ଟ କରିକି ତମ ଉପରେ ଭରସା କରିକି ତମକୁ ବାହାରକୁ ପାଠ ପଢିବା ପାଇଁ ଛାଡୁଛନ୍ତି ହେଲେ ତମେ କାହିଁକି ସେମାନଙ୍କ କଷ୍ଟ ବୁଝିବ ସେମାନେ ନିଜ ପେଟରେ ଓଦା ବନା ଦେଇକି ତମ ପଢା ପାଇଁ ପଇସା ଯୋଗାଡ କରୁଛନ୍ତି କିନ୍ତୁ ତମକୁ ସେମାନଙ୍କ କଷ୍ଟ ଦେଖାଯିବ ବା କେମିତି କେବେ ଟିକେ ତାଙ୍କ ଜାଗାକୁ ଯାଇକି ଦେଖ ତାହେଲେ ଯାଇକି ବୁଝିପାରିବ ହଁ ଆମେ ବି ତ ମାଇଣ୍ଡ ମେକଅପ କଲୁ କଷ୍ଟ ଟିକେ ପଡଲୁ ବାପା ମା ହେଲୁ କି ନାଇଁ ତମେ ବାପା ମା ଜାଗା ଆସ ତାପରେ ଜାଣିବ ମୋ ଇଚ୍ଛା ମୁଁ ଯାହା କଲି ହଉ सोशल मेसेज है ला मालती एडा तो हमर कमेंट चैनल कमेंट में आसो अरे घोड़ा ए सुना ना जते मु झियो से तो एठी तो रासुलीला चलेछु हां मालती रासुलीला ले भारत लीला बापा तू चले इंदर पिला मत दरकार नहीं एटा बेबर मत दरकार नहीं जल्दी जा बोल बात माले रे चले देबे काई एमती छटपट हो जा बापा जा जय जगन्नाथ हो तो बस ओ खेले सुंदर खेल मिक्स ओ मस्त खेल मन रीज ता तळे पडतो मो क्या तू सानो को देखे तुम किछ तो जान खाली हो ना काय मार तू कि जान मन रीज तळे मिक्स जाना ओ बढ़िया खेल रे ओ बड़े ओ की मुट्टा बाड़ेला मस्त खेल हेइते सुनुछ हां को से पूरी वाला नहीं हां पूरी वाला तो हल्का कौन ला भगवान हम झियो भी नहीं कौन झियो भी नहीं से पूरी वाला भी नहीं ना से पूरी वाला घर ले लेला पर इज्जत नहीं ना ओ आओ नाइ मोर से जीरो छुटला मो गार मुंडो टेके चली परी कोड करी भगवान देखिले तो दर्शक बंधु बहुत कष्टरे पिला मानकु बाहर को पठा जाई थाए पाठ पढ़िया पे हेले से माने बुझंती नै बापा मांकर आशा विश्वास को हरंतु नै अरे अरे घोड़ामो ए सुना ओ ओडी ओडी खेल नाइ देखिल बा ओ एंट्री ना उडी पार तोला तो काय यार नमस्कार हाय कर दियो समस्ते आउ आज हमर मिस्टर बैचलर गोटे कॉमेडी पंच कॉमेडी वीडियो गोटे शूट हेछि आउ हां सिन कया गोटे कॉमेडी वीडियो गोटे शूट हेछि बहुत समय पर हमर एग्जाम रहितला इंटरनल सब चलतिला आउ जे जोड़ सब बिजी थिले आउ कोन कहि एति कहबी आउ हमर डीओपी अछंती कैरेक्टर हमर डीओपी भाई किछि कैरेक्टर बनांती ओनली कैमरामैन थिले ताम टे घर प्रॉब्लम जोगु नेक्स्ट वीडियो ताके आसीबे दमादार परफॉर्मेंस आपण माने को देबे आ कोन कहबे हमर डीओपी एवं श्रद्धा मैडम यार हां कोन समस्त तो सब कह दछन मु कोन करी सब्सक्राइब करे तो कोन लाइक फाइक दे दो लाइक करंतु शेयर करंतु कमेंट करे भी जमा भी भूलंतुनी
जबरदस्त कमेंट करो ପୁରା ତିର୍କାଳିଆ ଉପରେ ସେୟାର କରନ୍ତୁ ଆଉ କିଛି ଦରକାର ନାହିଁ ଆଉ ଏଠି ମୁଁ କହିବି ସବସ୍କ୍ରାଇବ ଟା କରୁନ ଜମା କର ରହିଲୁ ଜୟ ଜଗନ୍ନାଥ ଜୟ ଜଗନ୍ନାଥ।